ཨ་ལེ་ཇུ་ལེ། དག་ས་ང་ཞ་ཝ་ཟིར་ཨ་བཱད་ན་ཨིན་ལེ་དྷེ་ལི་ན། ཏེ་ནེ་ཨི་ཀ་ཨ་མ་ལེ་ཉིས་བཞུགས་སེ་ནོག་ཡ་ད། ཡ་ཇུ་ལེ་ཇུ་ཇུ་ལེ། ད་འདི་ཨ་མ་ཉིས་ཀ་མ་ན་ཉིས་ཧེ་རན་པོ་དོ་ནོག། ཨི་ཨ་མ་ཉིས་ཀའི་སྟན་ལ་ཉིས་ཀ་ལ་ཚེ་རིང་དོ་སྒྲོལ་དཀར་ཞུ་བ་ནོག་ཡ། ཨ་ལེ། ང་ཅ་ཉིས་ཀ་མིང་ཅིག་ལེ། ཨོ་ཅིག་ཅིག་པོ་ཁེ་ན་ང་ཏང་བ་སྒོ་ན་བཞུགས་སེ་ནོག། ཅིག་ཅིག་པོ་ཁེ་ན་ཏིང་མོ་སྒང་ལ་བཞུགས་སེ་ནོག་ཡ་ལེ། ཡ་ཇུ་ཡ་ཇུ། འདི་ཨ་མ་ཚེ་རིང་སྒྲོལ་དཀར་ལེ་ཁེ་ན་ང་ཏང་བ་སྒོའི་ལ་ག་ཕྱིར་པོ་ནེ་བཞུགས་སེ་ནོག། འདི་ཨ་མ་ཁེ་ན་ཚེ་རིང་སྒྲོལ་དཀར་ཅིག་པོ་ཏིང་མོ་སྒང་སྐ་རད་པི་ནོག་ཡ་ལེ། ད་འདི་ཨ་ཇུ་ལེ། ཡ་འདི་ཀ་ན་ང་ཏང་དེ་ནེ་ཨ་བ་ལེ་བཞུགས་སེ་ནོག། ལ་ག་ཕྱིར་པོ་ནི་ལེ། ཨ་བ་ཚེ་རིང་ནོར་བུ་ལེ། ཚེ་རིང་ནོར་བུ་བཞུགས་སེ་ནོག་ཡ་ལེ། ཡ་ད་ནོ་ནོ་རང་རི་ཊ་ལ་བིག་སྟེ་ང་ཅ་ནི་མ་ན་ལ་དྭགས་པའི་དེ་ཀ་ཆོན་ལ་དེ་ཀ་ན་ཁྱིམ་མཚེས་ལ་ཡོད་དེ་མ་ན་མ་ཇ་ལ་ག་ཟུག་གི་འདུག་ཙམ་དེ་གུར་ད་རེ་ཁོ་རེ་ནང་ཡོངས་དང་། ཐུགས་རྗེ་ཆེ་ཨ་མ་ལེ། ཐུགས་རྗེ་ཆེ། ད་འདི་ཨ་མ་ཉིས་ཀའི་ཁེ་ན་དགུན་པོ་ངེ་ན་དོ་བཞུགས་སེ་ནོག་ལེ། ཁོང་ཉིས་ཀ་ཁེ་ན་མ་ན་ཕོར་མ་ལེ་སྐུལ་ལ་མ་ན་མ་སྐྱོད་ཁན་ནི་ནོག་ཡ། ཨེ་ནེ་མ་ག་ཉིས་ཀ་ཁེ་ན་མ་ན་ཁོ་རང་ཅ་ཙོགས་སེ་ཤང་པོ་ནང་ཧུ་ཤར་ནང་མ་ན་རིག་པ་ཅན་ནང་བསྟན་པའི་མ་ན་ད་དགུང་ལོ་མཐོན་པོ་སྐྱོད་ནང་ཨི་ཏུ་ཅན་ནང་ཁ་བཏགས་ཁ་བོ་བཏགས་པ་སྙིང་པོ་གསར་པ་ཟེར་ཤ་མེད་ན་ཨོ་ཙོགས་སེ་བཞུགས་འདུག་ཉིས་ཀ། དེ་ནེ་འདི་ཨ་མ་ཚེ་རིང་སྒྲོལ་དཀར་ང་ཏང་ལ་ག་ཕྱིར་པོ་ནེ་ཨ་མ་ལེ་ད་ང་སང་ལ་ཡུལ་དེ་ངེ་ཅ་ཚང་མ་སྤྱན་ལམ་ངན་ལམ་མ་ཕུལ་ཡོད། ཨ་མ་ལེ་ཡ་ཁེ་ན་ཕྲུ་གུ་11འབྱོར་རེ། དེ་ན་ཅིག་ཅིག་ནོག་སན་སོང་སེ་ཕྲུ་གུ་10་ཨ་མ་ལེ་ད་རག་ས་ཟིན་ད་ཡོད་དེ་ནོག། ད་ཙོགས་སེ་ཕྲུ་གུ་ཀྱང་ད་ཡོན་ཏན་ཚང་མ་ཤུར་རྒྱུག་རྒྱུག་མེར་རྒྱུག་རྒྱུག། དེ་ནེ་གོ་ས་མཐོན་པོ་ན་བཏང་སྐ་ཆེན་མོ་ཚག་པ་སྙོམས་སེ་ཕྲུ་གུ་ཡ་རབས་སྤྱོད་བཟང་ཕྲུ་གུ་10འི་ཨ་མ་བསོད་ནམས་ཅན་འདི་ཀ་བཞུགས་སེ་ནོག་ཡ། ཡ། ད་རུང་ཨ་མ་ཁོ་རང་ག་ཟུག་བཞུགས་ལྟ་དང་ག་ཟུག་ཀ་མ་ཐ་ཚོད་ནང་ང་ན་དཀོན་མཆོག། ད་དགོས་པའི་བུ་མོ་མི་དགོས་ཅི་ལོ། དགོས་པའི་བུ་ཚ་མི་དགོས་པའི་བུ་མོ་ཟེར་འདུག་པ། སྔན་མ་དག་ས་ད་བུ་མོ་མང་ཁྱར་དགོས་སེ་ནོག་པ། བུ་མོ་ཚང་མ་མང་ཁྱར་ཁག་ཆེ་ཡ་ནང་བུ་མོ་ཚང་མ་མང་གོ་ཆོད་འདུག་པ། སྔན་མ་ཨོ་ཙོགས་སེ་ཁོང་ང་ཕྲུ་གུ་10ཡོད་དེ་ནོག། སི་ན་ཌོག་ཊར་ཨིན་ཇི་ནི་ཡར་དེ་ནེ་དགེ་སློང་མ་དགེ་ཚུལ་མ་ད་གྲྭ་པ་ད་མ་ན་ཁོ་རང་མིའུ་ཟི་ཤན་རོལ་མོའི་དབྱངས་བཏང་ཁན་ནང་ད་ང་ཏང་གཞུང་གི་ཞབས་ཏོག་ཞུ་ཁན་ནང་མ་ན་ཁོ་རང་ཨ་མ་ལེ་ཕྲུ་གུ་ཚང་མ་དར་ཞིང་རྒྱས་པ་ཡིན་ནོག་ཡ་ལེ། ཨ་མ་ཚེ་རིང་སྒྲོལ་དཀར་ཞུ་བའི། དེ་འོ་ཟེ་ཨ་མ་ཚེ་རིང་སྒྲོལ་དཀར་ནང་མ་ན་ད་ཨ་མ་ཡང་མ་དྲག་པོ་ནོག། ཨ་མ་ལེ་ཙ་པིག་ཨ་མ་སང་ཙ་པིག་ཀམ་རིག་ཕྲུ་གུའི་ནང་ལུས་སེ་ནོག། ཅི་ཟེར་ན་ཨ་མ་ཕྲུ་གུ་དགུ་འབྱོར་ཁན་ནོག། བརྒྱད། བརྒྱད་འབྱོར་ཁན་ནོག། བརྒྱད་འབྱོར་ཁན་ནོག། ལགས་ས་དྲུག་པོ་ནི་ཡོད་ལེ། གཉིས་པོ་ཁེ་ན་ཨ་མ་ལེ་ཡ་མ་འདོད་ད་ནོག། མ་ན་དེ་ཚང་མ་དཀོན་མཆོག་ལ་ཟེར་ནོག་ལེ་ཡ། ཅེམ་ཅེམ་ཟེར་ཁན་ཅིག་ཡོད་ན་འོ་ད་མ་ན་མ་ཐུག་ལེ་ཅིག་པོ་ད་སུམ་ཚེ་ཟུག་འབྱོར་རེ་ནང་མི་ཚོ། དྲུག་པོ་ཨ་མ་ཡོད་དེ་ནོག་ཡ་ལེ། ད་དེ་ཕྲུ་གུ་དྲུག་ཀ་ཁེ་ན་ཡང་གོ་ཆོད་དེ་མ་ན་རྒྱལ་ལ་ཡིན་ནོག་ཡ་ཚང་མ། སྐྱོད་པ་སང་ན་དུ་ཙོགས་སེ་ཨ་མ་བསོད་ནམས་ཅན་བཀའ་དྲིན་ཅན་ང་ཏང་མ་ན་ཨེ་ནི་བདེན་པའི་མ་ན་ལ་དྭགས་སི་ད་ཅི་བཞུགས་མ་ན། ཨ་ལེ། དཀོན་མོ་ནོག་ལ་དྭགས་ལ་མ་བྱིན་རླབས་ཟེར་ནོག། འདི་ཨ་མ་ངུ་ནི། འདི་མ་ན་འོང་ལེ་ཨ་ཅང་ལེ། འདི་ཨ་མ་ངུ་ནི་དེ་ཕྲུ་གུ་དགུ་10ཁེ་ནང་ན་ཕྱག་ལས་མཛད་དེ་ནི། མ་ན་ཁོ་རང་ཞིང་ཁང་ངི་ལས་ཏུ་རོ་སྒོ་ཕྱུགས་ཀྱི་ལས་ད་ཁ་ར་ཁོ་ཚེ་ལས་མཛད་དེ་ནི། ཧོ་སི་པི་ཊལ་ལ་མ་ན་མ་སྐྱོད་ད་དེ་ཕྲུ་གུ་ཨ་མ་ཚེ་རིང་སྒྲོལ་དཀར་རི་དེ་ཕྲུ་གུ་11། ཨ་མ་ཕྲུ་གུ་དགུ་ཡིན་ནོག་པ། ད་ཚང་མ་འབྱོར་ཡིན་ནོག་པ་ཡིན་ཆ་སོ། ཡ་དེ་ཚེ་གི་དགུ་ནང་ཕྲུ་གུ་11ཁེ་ན་རང་ཡིན་ནང་ཁང་པའི་ནང་མ་ཁང་ཡིན་ན་འབྱོར་རེ་ད་ནི་ཀ་ཟུག་གི་བསོད་ནམས་ཅན་ནི་ཏུ་སི་ཨ་མ་རེ་ཡིན་ཀྱག། ཨེ་ནི་མ་ལ་རྗེས་སུ་ཡི་རང་ཤ་ཟེར་ནོག། ཧས་པ་ཏལ་ལི་ཟུ་ཨ་ལེ་མི་ཤེས་ལེ་དྲང་པོ་མ་ལེ། མི་ཤེས་ལེ་ང་། ཨ་ན་ལེ། ང་ན་ཧས་པ་ཏལ་ལི་ཆ་ཆ་སི་སྤེ་ར་མ་ན་ཡོད་མེད་མ་ན། ད་དེ་ཟེར་ན་ཨ་མ་ལེ་ནག་པ་མ་ན་ཁོ་རང་བག་ཆ་ཆ་ཚག་པ་པད་ཆག་ལ་ཟ་དེན་བཞུགས་པ་མ་ན་ཁོ། ཡིན་ནོག་ལེ། དག་ས་མ་ན་ཐེབས་དང་མ་ན་ཨ་ཟུག་ཞིག་སོང་སེ་མ་ན། མ་ན་མ་ན་ནོ་ནོ་རང་འབྱོར་ས་ན། མ་ན་མ་ན་ཁོ་རང་ཡན་ན་འབྱོར་རིན་འབྱོར་རིན་ཟེར་བ་ཙོགས་ལ་ར་མེ་མ་ལི་ཀ་ན་ཤིང་སྐྱག་སྤིན། ཡ་རེ། དཀོན་མཆོག། ཡ། ར་མ་ཀ་ཏིག་ཏང་ཀ་ནི་རོ་ཏོ་སྐྱག་སྤིན། ང་གོ་གོ་ས་འབྱོར་ནོག་པ་ད་དང་པོ་ནོག་ད་རུང་། ཙ་ཙ་ལེ་ག་ཟེར་རང་། ཡ། ད་མ་ན། ལ་ཞིག་བ་ཅོ་དང་ག་ན་འདུག་ལེ་བ་ན་ཅི་ཚང་མ་ཅོ་དེ་ནོག་ས་རྒྱབ་ལོག་ག་ཀུ་རེ་ཁེ་ཅ་ཆུ་ཁྱོམ་ཅ་བ་ལ་ས་དག་ཅ་དོ་མ་ཅིག་ཅ་འདུག་ལོ་ག་ན་ཡོད་འོ་ན། ཡིན་ནོ། སྡིག་པ་རིག་ཏུལ་བོ་ཡོད་དེ་ན་ནོ། དེ་ཏུལ་བོ་སྐན་བོ་གྲོངས། ང་ཅི་རི་ས། ཧས་པ་ཏལ་ལ་ཨ་བ་ཧས་པ་ཏལ་ལ་ཁྱེར་ལེ་ཡ་གྲོངས་ཏེ། ཏུལ་བོ་སྐྱ་ཡང་སྐྱེས་ཡོང་སེ་ནོག་ལོ་ལེ། ཨོ་དེ་འོ་སུ་ཁ་ལ་ཡི་ནང་ཡོང་བ་མི་ནུག་པ། དེ་ཡག་ཨ་མ་ལེ་ཨ་མ་ཚིག་འགྲོ་ཁ་ལེ། དེ་ཡག་ཨ་མ་ལེ་ན་ཡི་བི་ཌི་ཡོ་ཅོ་ཙ་ན་ཡ་རེ། དེ་ན་སྣ་ཅིག་ཅིག་ང་ལུས་སོག་ལེ་མ་ན་ད་དེ་རིང་ཀན་ཌི་ཤུན་དོ། ཨ་མ་ལེ་ན་ཕྲུ་གུ་ཚང་མ་ལ་ཨང་རེ་ཟི་ལྷ་བེ་ལོ་ལེ་བས་གོ་དོ་མོ་ན་མི་ན་དེ་ཡག་མ་ན། ཨི་ན་ལེ་དོ། ཨང་རེ་སི་ཐོབ་ལ་ན་ཤེས་སེ་དེ་བེ་མོ། ང་དེ་ཨང་རེ་སི་པ་ཆ་ཏོ་རེ་དེ་འདྲ་རེ། ལ་ཤི་བ་ལ་ཁྱོང་སེ་བོ་རེ་པིན་པ་དེ་ཡང་ཕྲུ་གུ་ཚ་ག་ཁྱེད་རང་སློབ་ཟེར་རེ་སུ་བ་ཨིང་ལིཤ་ལྷབ་བཅུག་སེ་སུ་བ་ལ་ཤི་བཅུག་སེ་དེ་འདྲ་རེ་བཅོས་པིན་པ་ལེ་ཝ་ལན་ཊི་ཡར་ཡང་ཡོང་མཁན་དེ་ལ་ཤི་བ་གཉིས་གཉིས་ཁྱོང་སེ་བོ་རེ་པ་ལེ་ཟེ་ག། ཨང་རེ་སི་པ་གཉིས་གཉིས་ལ་ཤི་བཅུག་ཁྱོང་ལ་ན་ཡ། ཨ་ཅག་ཁོང་ང་ལྷབ་བཅུག་ད་པིན་ན། ཁོང་ངི་ཀ་ན་ཡང་ཕྲུ་གུ་ལ་ལྷབ་འདུག་པ་ལེ་སློབ་པའི་ཕྲུ་གུ་ལ་ཁྱེད་རང་སློབ་ཟེར་ན་ལྷབ་འདུག་ལེ། ཡ་ཡ་ཡ་ཨེ་ནི་མ་ན་དོ་ང་ཨེ་ནི་ཨ་མ་ལ་ན་མ་ན་ཕྲུ་གུ་ས་ཁོ་རང་ཊིའུ་ཤན་ཙོགས་ལ་ལྷབ་བེད་པིན་ཟེར་འདུག་པ་དོ་ཆོན་ལ་ཟེར་ནོག་ལེ། ཡ་ཇུ་ལེ་ཇུ་ཨ་མ་ཚེ་རིང་སྒྲོལ་དཀར་ནི་ས། དེ་དེ་ཟེག་པོ་མ་ངེ་རང་ལྷབ་ས་ཟ་རེ། མ་ན་ཨ་སི་ལི་ད། ངེ་ཅག་གཉིས་ཀ་ཨ་སི་ལི་སྒྲོལ་དཀར་ཁོ་རང་བཞུགས་སེ་འདུག་ད་མ་ན་མ་ན། ག་ས་ཇུ་ལེ་ཇུ་ལེ། ཡ་ཨ་ཞང་ལེ་ཇུ་ལེ་ཐུགས་རྗེ་ཆེ། ཨ་ཞང་ཞུ་ན་ད་ཨ་ཅོ་ཞུ་ཅ་སི་ཙོགས་ཤིག་མ་ན་ད་ཟེར་བཏང་ཡ་ཇུ་ལེ། དུས་གསུམ་དབང་དུ་འགྲོ་བ་མ་ལུས་པ། སངས་རྒྱས་སྟོང་གི་བསྟན་པ་སྲུང་བ་དང་། འགྲོ་བའི་བསམ་པ་ཆོས་བཞིན་འགྲུབ་མཛད་པའི། རིན་ཆེན་ཚོགས་སྒྲུབ་པ་ཆེ་མཆོད་པ་འབུལ། ཡ་ད་ཡ་ད་ཡུ་ན་ཏིག་ཧ་ཡ་མ་རེད། ཡ་སྐུ་དྲིན་ཆེ། ཐུགས་རྗེ་སྐྱབས་འཇུག་ཡིན། སྟོན་པ་རིན་པོ་ཆེ་ཅིག། ཡ་སྟོན་པ་རིན་པོ་ཆེ། ཀ་ཅང་ཕུན་ཚོགས་ན་དོན་ཚ་ཨིན་ན་ཐུགས་ཐོག་ཕུ་རི་པོ་ཐིལ་བོ་ལ་ཡོད་དེ་ལས་ཞུ་ས། འདྲ་དྲག་པོ་སོང་ཨ་མ་ལས།